ስሜት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ እዴና፣ ይኸው ተሓበሉኒ፣ ሰምሰረት ተሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ሊበል ማላት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግል አመቱ። ህጅክ ዋጣዕሚቶ፣ ድጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ነስራይ፣ ኣሰናይ ተዓወትኪ ወኣሰናይ ዲብ እላ ደረጀት በጻሕኪ ሓቢባ። ወኣነ ሄን ማዕለሽ ሳምሒኒ፣ እተ መድሐራትኪ ይመጸኮ። ሰናይ ምስል ሰኔና፣ ጸሓሪ ቀልብ ከፈ። ኣነ ዛት ለመድሐራት ኣጭወኳ። ላትፋይሖት ሰኒ ይኮን። ዋው፣ ሰኒ ወዴኪ። ሱር ኣዳም ገለ ርእኪ ኖስ ወይ ንቁህ ላ ግተኣምሪ። ግብሽ ለሰላድዩ ለበድዩ ህላ። ኣነ እሉ ድሩስ ኣትመሞት፣ ዓዲ ትማሚ፣ ግልማ ኣዳም ለፈዩ ህላ። ኣይዋ ማንኪቱ፣ እዶለ ኣሮባት ዛቱ ኩሉ ረእሱ መድሐራት ይህለ። ሓልየ ዲብ ጀርመን ዶክተሬት ምን ወዳ መድሐራት ልትጸበር ሸሃደት ኣቦ ማዕ ሰላማ ቤሎ። እቦ ሓተ እንዴ ወድግሉ? ኣይዋ፣ ወሓር ሄና ኣሆ መድሐራት ይትወድየ ምን ቤለዮም፣ እንተ ምን ፍንቲት ወዴካ ኣዳሚ ወድያ፣ እለ ኩሉ ወድያታ ቤለው። ምናሁ ሸሃደቱ ነስኣ እስከ ዓዱ ኣቅበል። ላኪን እግሉ ከምሰላ ተሓይሱ። ኣይዋ ማንኪቱ። ኣውኪራት ገራይም፣ ሕረም ሓራይም፣ ጎርኪ ለምብረኒ ዲመ ዳይም፣ ኣተንሰክን ጸንሐኮ። ነቢያት ለከም ከኣትና፣ ሓይስ ነሱ። ኣዘ ልዕለት ወድያ፣ ኣስእለክን። ቀናጻ ምስሊ ኣስክ ዓድ፣ መድሐራት ግልኡ ደክን፣ ወክሱሰን ናስራ፣ ብዕራይ ሰላብ እንዳ ሓረድኮ እኪ፣ ሃ? ለዓዶታት ኩሉ ሆርየ ግልአ ተውዲቱ ሸሊል ወክስካስክን፣ ሃ? ከብ፣ ከብ፣ ከብ ግል ይበል። ሃ። ሽክረን፣ ኣነ መድሐራት ወዴኮ። ኣነ ላዝም ብዕራይ ኣው ገመል ሓርድኪ። 20 ፈስል እንደ በጽሐኪ፣ ከፈ ነገሌታይ ቅንጩባይ ለሓርድ ግልኪ እስከ። ኣሃ፣ ባረከላ ፊክ። ሓርማ እሉ ፈኬ ፍደያሁ ግትበለናቶ። ኢንሐዜን፣ ማዕለሽ። እምበል ፈግ ገብም ይቡ። ኣወል መድሐራት፣ ወሐረ ህዳይ፣ ኣነ ወነስረ ሄኒ፣ ክልኦት ፈታይ። ረስሞ ሻዕቢ። ፈኪን ኣውደካ ወፈኪት ኣውደና። ወታ ህዳይ ሄት በደርካ። እሊ ግሌ ቀደሜ ልትባደር ወልትሐዋረር ዕንቱ ትንቀር። ኣስተቕፍርላ፣ ኣርሐም ህግያት እሉ ተሃገለይካ። ኣውለት ሞየተካ ሕጽያክን ትትራጎመለይካ። ሕራም ዓለይክ። እግለ ምን ትትሀደይ፣ ኬር ብኪ ወንዋይ፣ ዕስመት ብኪ ወሕላይ፣ ወለት ዓዲ ቀይሕ ወማይ ነፍሒ፣ ድሩስ ኣትመምክዩ ሰኒ ፈርሒ፣ ግድም ትሀደይ እኪ ሰኔት ዕንቼ፣ ሸባብ በጽሕ ክኒ ክምሳሌ እብለኪ ኣለኩ። ኣሃ። ኣዘ ሄኒ፣ ፈደል ማይ ታምረ በስ ኣረግ ጊስከ ጊስኮ። ሲታይ ትብላ ወብልዓይ ትብላ። ሰማዕኪ? ሰማዕኩ። يا أخي يا جماعة الخير، أنا بس بلك ليكو تعوس ليكو والله. مي دحن مل فتاسك. يا أخي، إلا شباب كلها بلك ليكو. እትለ ጀሪደት ልግለ ቀሪ ሌኮ፣ ኩለ ዲግሪ እንደ ሳቅለት፣ እብ ዲግሪታታ ሸቀለት። ገሌሀ እብ ዲፕሎማ ወገሌሀ እብ ማስተርስ። ሄነ ሸቁል ምን ሐዴና። يا جماعة الخير ምን ይደ يا أخي؟ يا ريت أنا እንደ ደረስኮ ዲግሪ ወድ ወገበከ يا جماعة። اسمع يا وهم. عليك الله ማይ ሐቆትካ ልጃቀፍ። ኢልጃቀፍ ከፈ ልጃቀፍ። ኣደ ሐነ ዕምርነ ጌሰ። ወኣደ ድራሰት ከፈ ነዐርበ። ምን ይደብለኩም ሌኮ? يا أخي ማይ ሐቆ ከዓ ልጃቀፍ። ማይ ሐቆ ከዓ ትርበት ለረዌ። ወትርበት ሐቆ ሰቴት ሄኒ ዘርኢ ተበቅል ወዘርኢ ምኑ እክል ጃቅፍ። ኣሃ። ከአዘ عليك الله እንተ ሃሽም፣ እሊ ዕምር ናይ ዛይድ ግረ እንደ በለስካው ከግል እንደ ዘርአካው ግል ትጃቅፍ ፈትሐ ዘለካ። ዕምር ናይ ዛይድ ላቀብል። አርደነ يا أخي፣ ዕምር ዛይድ በል ዐለ ቦሰሮታት፣ يا أخي ደሚሩ አስና ወብድራት አምና ምንገል አቀብል በስ። እሊ እንተ ትብል ህሌከ በጋ፣ አጃገሮ ሰዓይ ብንያም ግርማይ ምስል ገሓፎት ትግጣምር። ሐቆ ሺበት ወመብራ ሀደ ቤላይ ለፍራህ ጻብጠት ህሌት ዛይድ መልህየ። አነ ላኪን ብዕድ ረአይ ብየ፣ ፍክር ብዕድ። ሚ ተ ለፍክረትከ እስከ ድገመን። አወል አነ አሼከሱ ጉአኮ ምን ገብእ እንዴ ኢደርስ ረብል ዓለሚን ዲግሪ ሀይብ። እሊ ንሳሌ ህዬ፣ እሊ ንሳል ምሰላሕ ዳርስ ኢለዐረቡ ወኢዳርስ ልትአምር። አይወ። እሊ ንሳል ብሸውሸረት ወለክመት ሐቆ ብካ፣ ካርዐከ ለቡ ንግድ ተአምር። እለ ጀኒ እለ ዳርስ ምን ኩልያት ወለ ፋዝዓት ብለ ህሌካ፣ አና ዲብ ሰምሰረት እስታዞም አነ ግድ ተአምር። ኩልየት ናይ ሰምሰረት ፈታሐት ምን ገብእ ሄኒ፣ አነ እግለ እድርሶም ቱ። አስማዕ ያ ሼክ ሱግ፣ ኩልየት ናይ ሰምሰረት ፈታሐት ምን ገብእ እንተ እፉከ ነሸ። ሐር ለጀኒ ሬከ ልቀበብሌከ እንደ ደርሰው ከዐድ ህቶም ቶም ከዱመ ለህለው ትም በላሌከ ለለ። ከያ ጀማዐት ሀሹ፣ አነ እግል እድረስ ምን ሐድ ምን ልትከበት? ልትከበቱከ ዲብ ናይ አምሱይ ኤክስቴንሽን ተ። ወባ ከማትሪክ ወደ ከማለ ቀላል ተምዳሽ ንየት ተህለ በስ። ናይ አምሱይ ታት። አይወ። አነ እግል እግሜከ አወል እንተ ረብል ዓለሚን ንሳል ክምሰል እሊ ናዬ መሰላሕ ይሀቤካኒ። በስ። ወሽቁል ሄኒ እሎም ምን ኩልያት እንደ ደሐረው ህቶም በሐተው ምንከ። አዘ ምትወደ መለከ። እንተ ምን በር ወመዲነት አርድ እንደ ትቃይር። እሊ እግልከ ለከስስ ሽቁል ዲብ እሊ ብሩራት ወሌሕ ዘይ። ኢደሌኒ ኢትብል። እለ አመት ለዲብ ብሩር ሸቀ ትብልኒ ሌከ፣ እለ አመት ለዲብ በር ህሌት አብል። ኩላ እንደ ደርሰት እሊ በር ኩሉ ህቶም ቶም ጣብጣም እለ አነ እግል አሰለክ። ከራነ ሂነ አሽዋዒን እንደ ገብአነ እት ከደን ብራቁ ተረፍነ። እለ ሰሚረ ሬካ? ሰሚረ ደአነ ሐተ ሓምቀ ተመስል ለዐልኩ። ያ ከብለት ወቀለት ደረጀት ትብለከ ህሌኩ። እንደ ደሐረት እግል ትትዋዘዕ ቅሩብ ህለ። እት ከደን ተረፍከ ሼኮ ሱግ ዲግሪ ጥበጥ እምለከ ህሌነ። ስምዐኒ ማለይ ዛይድ አነ ገሰለከ። እለ እለን ትብል ህሌከ አወል መፍቶት ሼኮ ሱግ ተነአክር መፍትሕ ናየን ምስልዬቱ። አወል ህተን ምነ ዐደን ረዪም ወዘዕወን ምን ገብእ፣ ለሐመ ጣምጣ ብላከ ወግረ ግረ እንደ ለአቀብላ ተርፋ። ወሼከ ሱግ ሄኒ እተ ደዋይሕ ናይለ ዐደን እት ናይ ብሕተ ሸሪካት ወሊታት ለመስል እግሉ ገለ ገለ እንደ አማጸ ሽቁል እቱ ለአትየን። ወናይ ደላሎ ትረክብ። አሃ። እሊ ቱ ለሸቁል ለናይነ ወእብሊ ቱ ለምነን ነሐይስ እምቤለኩም ያ መዓልም ያ። ዐጀብ። ክልኩም ፋሽላም እንቱም ገስለኩም። አዘ ደሚርኩም አተእምኖ እብድራቱ መን ያ ጀማዕ ኬም ብሎ ለክማት እሊ። ስምዐኒ፣ ደሚርነ ከፎ እንቀይሩ እስከ ስልን። አይወ። በስ ደሚርኩም ከፎ ትቀይሩ መስለከ። ዘይ ናይ መድረሰት እንደ ወዲኩም ረውደት ተነቱ። ዲበ ትሰጀሉ። በስ። ወሐንገልኩም ወፍግርኩም ኩሉ ዲብ ድራሰት ቀይሩ። በስ። አይወ። ላ ጀማዐት አልኬር። ያ ሀጊ አያ ገይሰ ለሪያ ሌጋ። ትትቃበብ ሌከ ወጋ፣ ትትቃበብ። ቃበብ ወይና ማኑት ያ፣ ማኑት ስንድ ያ ከቀቡብ ልትቃበብ። በስ አነ ግለስለኩም። ሐንገልኩም ዲብ ድራሰት ዲ አተአምኖ ወላህ ተክመተክ ዞም መዓ ሰላመ ጊስና ሄነ። አማንካ ተማም። አነ ምስልካ ሌኩ ያ። ለሻይ አቡካ። ድፍዕ፣ ድፍዕ። ለኩም፣ ለኩም፣ አያ። አያ። አወል አሰናይኪ እንደ አትመምኪ ወዕርፍ እንደ ረከብኩን መጸኪ ለው እብል እንክል ዕንቴ እታትኩን መጸኪ። እንታ ችም ጋብ ዐላ። አነ በስ ነስራሕ ልብዬ ለሀሊ ወምዕል ትለ ክትበት ጉን ለትብሊ አለ እንክል ዕንቴ እታትኪ ይትሐገል እፈርህ ዐልኮ። እንታ ትላይ ደዓም ሐቴ ይገብእ። ላኪን እንተ ለቤልኮክ መውዱዕ ምን ትብሊኒ? ይብእኩዬ፣ እሱ መውዱዕት እንደ ስእሊኒ ትርስዕት ሌኮ። አወል አነ ኣብ ሽቁል ተአርድ ረይም ተወዛዕኮ። ወለ ሕጹዬ ሄኒ ይትገይስ እንደ ቤላ ከለአነ ሀላ። ማልቱ ሀላ ግልና ወድራሰት ሄ ግል መዛጅ ደሪስ ዐልክ ቤሌኒ። ዋዛአውዬ ሕራይ አው ሽቅል ሕራይ ቤሌኒ። ህቱ ሕጹይኪ እሊ በሺር ትምሽ? አይወ፣ ህቱ። ሄሄየ፣ ከንቲ ምን መለክ ጤጤኪ ከከደን ገይስሌኪ። እብ ድራሰትኪ እንደ ትነፈዕኪ አፎ ሽቅልኩም ይሸቂ። ማሻአላ ለበሺር ሕጹይኪ ህዬኒ ጣሑነት ይትበሊ፣ ድካን ይትበሊ፣ ወፍርም ይትበሊ፣ ሀላ እግሉ ማሚ ሰምዒን ሌኪ። ወሐር ሄን ድራሰት እምበል እግል ግሩሽ ደርሳ። አነ ጎማቼ ሔለተኒ፣ ለድራሰት እግል ሽቁል ደርሳ ዐልኮ፣ ወህቱ ህዬ ከላንላ። ወእምዬ ሄኒ እግል እጊስ ተሐዜኒ። ወአማ አቡዬ ላኪን እት ከደን ምረክበክ ሰበት ኢነአምር ኢትጊስ ልብለንላ። ኸላ አቡከ አማኑት በስ ነስራሕ ልብዬ። ላኪን ሐቆ ድሩሪ ሽቅል ሐዜ ህሌኮ ትበይ፣ እት ለአካን ሽቅል ግን ንሕዘ ግልኪቱ። ነፈር ሀላ ግሩሽ ተህይቡ ወቱ ሽቅል ለሐዘ ግልኪ። ላኪን ህዬ ንገለ እግል ኢልበሉኪ፣ ዐቅድ ሻፍግ ትወዲ ወሕርየት ክትነስኢ። ላኪን ለኩሉ እንደ ለደርሱን ዐለው ከፎ ክና ወደ። እንደ፣ እንደ፣ እንደ ነስራዲ፣ እለ ኩለ ድራሰትከ ዐሌከ ለእለ ኢተአምሪ፣ እድንያ ሕበዘት መቅሎታ፣ ዱርተ ክብ አካነት ሐተ ትትቃለብ። ወእንተ ህዬኒ፣ ብሰግ ትትቃለብ ህሌት እግልከ። ኢቀባዬ ምን ትብሊ ላኪን፣ ዲብ ከደን ብራቅ ምስል አወንን ወእከሪት ሌጠ ተርፊ። ወሐረ እግል ሽቅል እንደ ትበይ ህዬኒ፣ ፈታይኪ ግትሐገሊቱ። ወእብለ ህዬኒ፣ እግልዬ ሰልመ ወለት አደም ግትክሰሪቱ። ወእግልዬ ከሰርኪ ምን ገብእ ህዬኒ፣ ኤሪትርያ እብ አክመላ ከም ከሰርክያ፣ ከምሰልሀ በስ ሕሴባ። እዚ ርግጼታይ ክፍስስ አቢል እየ መንበይቼ ወሻሂ ክስተይ ብስምለ በሊ፣ ብስምለ በሊ። አብሽርኪ በስ እግል ክል ገብአት ኢትግበእ መንበይቼ። ጽበጥ ምን ባስኮይ። ሃሽም፣ ይበ መለ ዐዶታት ኮ ጸንሔከ ወአሽቃል እንሻላ ያመምካሁ ወሸቃለ ረከብከ። ወላሂ ለአሽቃል ላተ ያመምኩ፣ ላኪን በስ ሸቃላ ኢረከብኩ። ያበ ትብል በላይ ምን ኩሉ ለዐድ ያኒ ሚ ቱ ሚ ጀሬ? ወላሂ በስ ዐድ ኩሉ ድራሰት ዲ አትበገሰ። በስ ማሻአላህ ወትባረክ ሀለ ገሌ እብ ዲብሎም ወገሌ እብ ዲግሪ ወገሌ እብ ማስተርስ እንደ ዳሕራ እምበል ሽቁል ወድራሰት ዲ ሐፊር ብሂል እሊ ከለ ሸቁልነ ከለ ሐፊር ወደፊነ ጃርዲን እግሉ ገብእ አዳም በስ አለቡ እትለ ዐድ። ማሻአላህ ወትባረከላ፣ ማሻአላህ ወትባረከላ። ሰኒ ርኤከ፣ ሰኒ ርኤከ ሃሽም ወሊ። ድራሰት ሐቆ ርኤከ በስ በቃለት መጠ ተምስል። በቃለት መጠ ተምስል። አዳም በስ ግለ ብቃል ወግልስነ ሌጣ ቱ። ሕነ ኖሱ ርኤከ ዘመን እለ ወሐር እሊ ጃርዲነ። እሊ ለአብሳር ለናይ በዲር ለገዲም ርኤከ እንደ አዘምነ ምኑ እብ ቴክኖሎጂ ለልትጋየስ ያኒ አብሳር እሉ ግንባስር ቱ በስ ከላስ ምን እለ ወሐር። በስ እታተ። አነ ላኪን መረ ትፈከርከ ይበ። ማሻአላህ ወትባረከላ አቡዬ እድሪስ አርበዕ ውላዱ እሎም አድሐረ። ወዐመቼ ከዲጃ ክልኤ ወለተ። ወአቡዬ ዐብደላ ሐምስ ውላዱ ለአድሐረ። ለአዳም እንደ አድሐረ ከእብሉ ድሩሱ ዲብ ሸቁል ዲብ ፈረረ። ተ ቤኮ ለዐድ ግረ እለ ወለ ግልኡክ ለገብእ ጅነ ዛቱ ልትረከብ እቱ ይመስለኒ። ኢልትረከብ፣ ኢልትረከብ፣ ኖሱ ኢልትረከብ። እንተ ኖሱ ያኒ ለመክሰብ ልትርኤከ ይሀለ እንዲኮን ሃሽም ወሊ። ሐምስ ጅናሁ ሐቆ አድሐረ ኦሮት ማሻአላህ ወትባረከላ። ሐምስ ማህየት ልትከበት ዲብ ሸር። መሓግል ቱ። ምን እለ ግሩሽ እለ ያኒ ሸቃሊት አው ሸቃላይ ኦሮት እንደ ወደ እሉ ልልእክ ወቡ ልትከደም። በይ፣ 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 በይ ደሌኩም። እለ ዕንቸር እተ በት ቶቢኩም እንዲኮን ሸቃሊት ኖሱ ስሁለት ይትረከብ ታል። በስ፣ አይ። አላ ሹሚት እሊ። ከስምዐኒ እንደ ይባ ስምዐኒ። አደ እንተ ለአዋልዶታት ለእበ ዲግሪ ለአድሐረ ትብሎ ህሌከ። ምኑ አፉ ሐቴ ተቲት ለኢትሀደ ያኒ ገተብቃል ወግል ትትአከብ ወሕናመ የምስልከ ግድስኒ። አነ ለሰበት ዲግሪታት ክል ረእሱ ኢለዐጅበኒኒ። አነ ይባ 20 ንቅጠት ለጻብጠት ቻርተር መቃይስ፣ ሃሹ ቻርተር ለሰማ እሉ ብዬ። ወእሊ መቃይስ ለየአትመመት ወለት ክሉ ረእሱ ይሀድያኒ። 20 መቃይስ? የ፣ ምን ኮርተለ የጀባ። ከእንዳለ መቃይስ እሊ ገለበል ምኑ። እቱ ጠብዓን ቻርተር ሰበቱ። ያኒ ኖሱ እብ ቅራአትመ ይከልስ፣ ላኪን ሑዳይ ምንግ ይበልኩም ቱ። እግል አንብትኩም። ከቦሃ አልባይ፣ አንፈ ክኑን፣ ጉምቦሃ ዳንን መርከበ ባጽዕ ጸሎሃ ጣፍሕ። ላመ ጸሎ ጣፍሕ ቱ። አይወ፣ እግል እዋስልኩም ቱ። ዕንታ ለሐበራብር ወአፉሃ በርቅ ለአሽር፣ ብጥረተ ቅልንቄላይ ወቅጥነ ክምሰል ስርዴታይ። ፍክረ ምን ለዐል ክሉ ኦሮት ይመስሉ። ልቤታይ ሐኑን ወጼና ተኑን። እሊ ሑዳይ እክል ጭምብራኦታት ምነ ቻርተር ናይ ሀሹ ቱ ያኒ። ክሉ ብምዓልነ ቃድድ ዐልከ ያኒ ኖሱ እሊ በሲጥ ቱ ምነ ብዙሕ ትብል ህሌከ ሃሽም። ምንኮር፣ ምንኮር፣ ምንኮር። ክእሊ ከማ እሊ እሉ ሳምዕ ጸንሐኮ አነ። እሊ በስ ያኒ ከንዶ እት ከያል እንዲኮን፣ እት ዋቅዕ ላቱ በስ ያኒ ልትረከብ ወረቢ ሰዴና እቡ ይመስለኒ በላሽ ቱ እለ ሃሽም። ላ፣ ላ፣ ምን ማርስ እትከሬ ቱ። በስ እንቱም ላኪን እብ ሐታ አካን እበ እግል ትፋኔኩም፣ እግለ እንስለ አብረር ኬን እንዴ አነ ርኢክወን፣ እግል ሃሽም ደዓ ውደየ እግሉ ውበለኒ። ጾርቱ ለተጻውረነ ሌከ በየ። አነ ያኒ እግለ እንስለ አብሬ፣ ምን ማርስ ያኒ ሐተ ለአውሳፋት እሊ ትትከረቱ ደዓያ ይበለን። ምን አማን ትከሬ? ምንኮር፣ ምንኮር። ዮም ሼከ ሱግ ሕውዬ፣ ሕትከ ሰልማ ለዐባይ ስማ፣ እብ ኬር ሌጠ ጸንሐትከኒ። ያ ሰላም፣ ያ ሰላም። ሰልማ ላሸማለ አምክ በሳለምና ሰልፈኒ አድሕን ኢኒ እንዲኮን፣ ኼር ላቱ ነቤጣ ሐውኪ። እንዲ ሼከ ሱግ ዕምር ወዓፍየት ለሀበከ። እንተ ሄ ወድ ሚን አድም ሓጀት ጸበጥከ ዲቡ ምን ገብእ፣ እብለ ወሪዱ በስ ጸበጡ እንተ ጋከ መሽክለት አለብከ ሊታት እንድሓን። አዜ አነ ዮም ምን ልኩት ከሌኩ ምስለከ። እለ ነስረ ወለት ሐሰን አምረ ህሌከ ማሚ። እለ ነስረ ወለት አናስ ታጅር። አቤ። እለ በጋ ሼከ ሱግ ሕውዬ እት እዴነ ባርደት ህሌት። አወል ህታ ዲግሪ ከም ደሐረት ተአምር ማሚ። ሆ፣ ሆ፣ ሰማዕከ። አዜ ምን እለ መዲነት ዲበ ረዪም ወዘዐዋ። ወህታ ህዬ እግል ትጊሶም ተሐዜ ይህሌት፣ ሰብ እግል ትሽቀ ተሐዜ ህሌት። አዜ እንተ ሸቅል ተሐዜ እግላ፣ ወህታ ህዬ ግሬሻት እግል ተሀበናቱ። አብሽር ያ ሳልማ ወለት ምስማር ምድር ለሕሽመታት ነብር ያ። እለ ወለት እለ ኖም ሰኒ ዳፋዕና በስ ቤላ። ናይ ግሩሽ በስ እጀ ምንካተ። አወል አቡሃመ እግል ትጊስ ሰበት ለሐዝየ ይሀላ፣ ደላ ቴለቱ ግሩሽ እግላ እግል ለሀባቱ። ወአነ ወህታ ህዬ ፍሁማም ህሌና። አዜ እንቱም ትወዱ መስለኩም፣ ማህየት አክል ዐውል ናይ ድግሪ ለትደፋዕ ምን ሽቅል እሉ ሕዘው እግላ። አብሽር፣ እሊ ላኪን ምሽክለት ህሌት ተአምሪ። ወለት ያኒ እብ ሕኩመት ዲብ ሽቁል እንደ ትዋዘዐት፣ እዘ እሎም ናይ ብሕታ ለአትወን እና መትለክን መአሰሳት። ባው፣ እሊመ ሼክ ሱቅ ሕዌ ሐሳብነ ዲብ ሰማዕኒ ሌከ። አወል ለወለት ሕጺት ተ። ወእግል አቡኪ እንደ ጌስኪ አኪድ ዐቅድ ነወዴከ አትሀዴኒ በልዩ እንደ ቤልነ ነአስእለ። ወአዋልዶታት ክን ለመስል በዝሐት እግልነ ምን ገብእ ህዬ አሃ፣ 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 ክልኤ እዴና ስዕም እግል ነአብር። ሳልመ፣ ሳልመ፣ ሸቅል እዘ ትራከባ ከላ ነው እንቲ ሕጅል ፍርጅል ተአብሪ። አብሽር ያ ሳልመ በዓል ዲኖ ርእሰ ፊነ ያ። አዘ ርያሕኪነ። አዘ ሰኒ አሰርሕ እግሌ ሼክ ሱቅ ሕዌ ጀበነት ምን ለትመስል እግለ እስቴካቱ። አብሽር፣ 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 አብሽር። ያ ሰላም። ያ ሀላ ወላህ። ናስራ፣ እዚ ግብት ሐርቅሌኪ፣ ኖሱ ዲሙ ትወዛዕኪ። ኬን፣ ኬን፣ ኬን በጽሐኒ በስ ኬን። ሚቱ ኬን፣ ኬን ልብሉ፣ ስሜት አለቦ ወለ ሚቱ። ኬን፣ አርዝ ረይም በር ቱ በጽሐኒ። በር፣ እሊ በር። የኽነፍዔኪ፣ በር ሐቆ ትወዛዕኪ ርኤኪ መራ መንፈዓት ብዲቡ። ምን መንፈዓት ብቱ፣ አባይና ከደን ልስከን። ነስራ ከምሰሊ ትበሊ። ያኸ አነ ድሩሼ ከም አትመምኮ ርኤኪ፣ እሰልፍ ዲብ በር ወዛዕኮ። ያኸ ምኑ ለረከብኮ አምር ሄኒ እስክ እለ ዮም ለነብረና አለ። ምን ከሰብኪ ምኑ? ግሩሽ ከሰብኪ? ግሩሽ ሚ ብዲቡ? ያኸ እብ ግሩሽ ግለ ተምጽኡ ኢሊ ይትቀድር ቃሊ አምር ረከብኮ ብለክ ህሌኮ አነ። አምርቱ አራክባ ምን ሌና ማሚ? ነስራ፣ እንቲ ልሳዕ እንቲ ዲብ እቡተት ሰበት ህሌኪ ተጃርብ ለትሐዜከ አለ። አና ምን ከሰብኮ መስለኪ እግለ አስእለኪ። ባህል ነባሪ፣ ዓዳት ቃሊ፣ ህግየ ዕግል እብ ክል ሽክል፣ ሕላይ ወሰናቅዮት፣ ጸጎት ወማጥዮት፣ ልባስ ዓዳት ወሰርጎ፣ እሊ ኩሉ ርኤኪ ዲብ ድራሰት መጸካ ምን ገብእ፣ ብዙሕ ሰኖታት ለትሐዜከ። አነ ላኪን ዲብ ሑዳት ሰኖታት ርኤኪ ምን ገቢልና እሊ አምር እሊ ከሰብኮ። ስምዒኒ፣ ለምሽክለት ትርድት ተ። አዛ አና ሽቁል ሕረ ምሕጹየ ሕረ። ያኺ ኖሱ እሊ ሕጹይኪ ምግል ኒደዩ ተአምራሙ ይህሌና። ምን ሽቁል ወተውዚዕ ናይ ሕኩመት ሐቆ መናዐክላ፣ እሊ ሽሪክ ሐያትኪ እግል ልግባእ ኢቀድርኒ። እሊ ኩሉ ሰኖታት እንደ ደረስኪ ነስራ ሕጂ። አዘ ዲብ ተውዚዕ ከም በጻሕኪ እግል ተትካሪሙ ሰኒ ኢኮን። ላኪን እበ አነ ርእየ ህሌኮ፣ እብ ፍትሒ ጃግሐት መስል ይቸሌኪ። ፍቲማ ሌት ላኪን ዐደድላ ኢኮን። ፍቲማ አባንኪ ብርድት ኢኮ። ሐቆት ለውሌት ዲብኪ ሽንርባ ይትሐድገኪ። አባ ዐብደላ ሚ ቤለ መስለኪ? አሃ፣ ሚ በልቱ? ሰይድና ተሓሰባ ክታቡ፣ ምን እሳት ታኬፋቲ ዐዛቡ፣ እንደ ፈዝዝ ይገንሐካ ልዕንታቱ፣ ምን ትትላከ ይሰምዐከ ቅብላቱ፣ ምን ኢተአምኖ እግለ ርኤክም ሸብሀቱ፣ እለ ዐበ ተዓለባ ሰጥያቱ፣ የቡጋሬ እት መን ሕለፈኪ ክንብህልቱ። አና ዐደድ ለባጽሐት ያነ። ከአነ መስዴክ ነስራ ሕቼ ምትብልሌኪ። እሊ ሕጹይኪ ናይ አባን ፈቴኪ ገብአ ምን ገብእ ትጸበረኪ በስ። ደሓንቱ ሰደይት ሐዜኮ ምን ገብእ ኖሼ ጸብጥትኪ። ከዚ ገሰይ ግምት ገይስሌኪ። ሓና። ምስኪን፣ ለወለት በስ ሓለት እዩ። ስማዕኒ ዛይድ፣ እለ ወለት መለይቲ ምሽ ቆራክ ብላ እግል መትለከ ለሐደ ሰበት ብዙሕ ድሩሳማቶም ለማህያተ ምን ሰብ ዲግሪ ወተሐት ግትግባእ ለባኒ። አንተቤ። እቱ ምሽክለት አለቡኒ ማለይ። እት መአሰሰት ናይ ብሕታ፣ እት መክተብ ናይ ስያሐት ሰምዐኒ ሌከ፣ ክም ሴድየይት ናይ ማልየት ንቀት ግትሽቀጥ ቀድር። ላኪን ሽሩጣት ሀላ እግሎም ድስ። ሽሩጣት ሰምዐከ ምን ገብአ ወለ ልብዬ ጀርጥ፣ ወደሚርዬ ልትወረጥ፣ ወእደዬ ልትሰለጥ፣ ወፍክርዬ ልትወለጥ። አዜ ከገስለከ ሽሩጣት ያስማዕኒ ኬን በሎ ታይሁጋ። ክል ላዝም ትብለከ ሌኮ እሊ ኢተርፍ እሊ ሽሩጣት እሊ። እግልሚ በለኒ፣ ሚ ልብሉከ መትለክ? ክድመት ካርየት ተም ኢኮን። ምን ክድመት ሶርሕት ገብአት ምን ገብእ ኢኒ ወረቀት በ ማለባን። ሰምዐኒ ሌከ? እሲት እም ዕያል ገብአት ምን ገብእ ኢኒ ገሲመተ እምቲ ልብሉከ። እሊ አሽያእ ለኢተርፍ ቱ እግል ትዳለ ሀላ እግልከ፣ ብዕድመ ኢኒ የም አለበ ሀላ የምክን። አወል ሚ መለከ፣ እሊ ወርጠት ውርጠት ክምሰልቱ እግል ሳትፈነ ክምሰልቱ ህዬ በዲር ሰበት አምራም ሕና አካናት ካርያም እግል ሕነ። እለ ወለት ሹቅል አቴና ምን ገብእ ዛይ። ናለ ሰለስ ሸህር ማህየታ ህም እንብለ ምን ሐቴ። ሐቴ። ካልአይት ህዬ ምግል ንውዴት መስለከ፣ በሰር ግንባስርቱ። ለብእሳ ለሕጹያ፣ ለሓጺሃ፣ ሕጻን ምን እለ መዲነት ግትፍገር ሰበት ኢለሐዝያ፣ አጊድ እብ አጊድ ጠዋል ወረገት ዐገድከ አዳለ ዐግድ ውደ እግላ እምብሎ፣ ከለ ወረገት ዐግድ እግለነ ሂባ። አዜ ህዲታ በህለቱ። ክነ ሸቅል አቴት ወለ አቴት፣ በስ እንተ ለአካነ ሸቅል እግለ ሓጥጥ ወአነ ዲቡ እግል እፈርር። ላለ ምሽክለት ለቡ እለ ምን ገብእ፣ እንተ ለበዐለ ዐቅድ ሓጥጥ ወአነ ለአካን ከው ከረን ከው እብላ። ከላስ መዓ ሰላም፣ መርሐባ፣ መርሐባ። ከላስ። ይጅ ለከ። አይ፣ ወዲያስቱ አነ። ሃ ነጃት። ሃሎ። አይ፣ ዐሲር ቱሊ። አይ፣ ሰኒ ወዴኪ። ሃሎ። ለወለት ነስራ ለመስኔቼ ተአሙራ ማሚ። አፎይ አመርኩዋ ናስራ። ናስራ እለ በዲግሪታት ያኒ በራይ ርግአት ኢኮኒ። ልትፈለ ወላሂ ርኤኪ ነጃት። እለ ሃሽም ሑኪ ወሀዳያ ኮሰና ዐለ መስለኪ። አለ ሓሎ። ዲብ ሚ ተሐሸምኩመ? እለ ወለት፣ ወለት ላበት ወዳርሰት ወፋርሰት ወአደብ ዋርሰት። እለ ኮፈይ ንትዐሸመ ጣይ አቡክ፣ ንትዐሸመ ዐቢ። እለ በስ ርኤኪ ልትፈለ ርኤኪ ነጃት። እለ ወለት እለ፣ እለ ወለት እለ በስ ህዳይ በኪት ለትፈረረት ተ። አነ እደል ህዳይ ወእሊታት ክም ፋቀድነ፣ ለሆርያታት ኮፈ ልትርኤነ ህለ ምሰልኪ። ለሆርያታት በዲር ያዕኒ ነፍስ ክምነ እንዴ ትትከራከር ጣይ አቡክ ያዕኒ ገዊእ ልትህሌነ። ለሆርያታት ያዕኒ አሆ የ ሆየ ሶማሊ፣ አሃ፣ እላ ሶማሊ፣ አሃ፣ ጎምቦ ሃዳሊ፣ አሃ፣ ጋቢ ሸጋሊ፣ አሃ፣ ወለ ሰብቃሊ፣ አሃ፣ አሆ የ ሆየ ሶማሊ፣ አሃ፣ እላ ሶማሊ፣ አሃ። ፌና፣ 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 ሐሎ። እላ ወለት ዲቡ ይህሌት ንግታ አምሮ። ፍንገ መጥሐን ወወለተ ሕኒት ህሌት እብለኩም ህሌኮ በስ። ብትብሊ መለይ ሚ ቱ ከፎ ምግአት? ከመ እግላ ተአምሮ፣ እሊ በሺር ወድ ዐሊ ተሐጺ ሀለለ። ወተጃረቱ ሄኒ ተአምሮ ማሻአላ ዮም አለቡ ግሩሽ ብዲቡ። አዘ ሕኩመት ዲብ በር ከምሰል ወዘዐተ፣ እሊ ሽቅል እሊ እዘሙ ምኑ። ዲብ ማል ሄኒ ሕግዝት ኢንቲኒ። አዘ በስ የም ህዳይና ንግባእ ህዳይና ኒዴ ቤለየ። ወህታ ሄኒ እብሊ ግትሽቀ ተሐዘሌ። እባ ካልኣይ ሄኒ ምስል እሊ ሕጹያ ግትንበር እንዲኮን ግትትፈናተ ተሐዘ ይህሌትኒ። ወለ ሳልሳይ ለዐበ መሻክል ሄኒ እሎም ከረ ሼከ ሱግ ወዛይድ ወሰልማ ሄኒ ዲብ እለ መዲነት ጅዋ ሽቅል ነመጽእ እግልኪ ቤለዋ። ወእሊ ሽቅል ናይ ሕኩመት ሄኒ ኬን ቤሉ እንዴ ቤለዋ በስ ፍንገ ፍንገ ጋበት እለ። አነ ሐዳር እኩይ አደቡ፣ ዶል ልደመል ለአነድድ ሰበቡ፣ እሙር መስከቡ ወጤዕት ዐገቡ። እሎም ጀማዐት ያዕኒ ገቢል ወሕኩመት እሉ ኩሉ እንዳ አድረሰወ ወመርሐለት እንዳ አብጽሐወ ሐረግ ልብሎ ሰላሐት ዘለው፣ እለ ኩሉ ረእሱ ይትገቢእ ነጃት። ኩሉ ረእሱ ይትገቢእ። እለ በስ እግልዬ እደምመና። እግል እለ ወለት ለለአጀሌ በስ ግና እግልዩ ተምስል። ከላጤ ነክብደ ይንሄ። ሐሎ፣ ዐሲኩም ስተው። ከ ዐሲ ወለት ተላው በከሎ። ከላስ አነ ሰር ጸንሐኩም ሐሎ። በስ እንደ እንደ እንደ። አይ። አወል አሰናይኪ፣ ክልኦት ብመክሰብ ምስል ምን ከሰብኪ። ሚ ተብሎ ክልኦት መክሰብ? ማሻአላ ወትባረከላ፣ እብለ ሽቅል ወእብለ ህይ ፈታይኪ ትከስቢ ህሌኪ። ሰምዒኒ ለኪ፣ ዛይድ ወሼኮ ሱግ ሽቅል አክል ማህየት ናይ ዲግሪ ትደፍዕ ምኑ እግሉ ራክባም እክል ወሰምዐኪኒ፣ እብለ እንሰር ሽቅልኪ ሸቂ። ወእብለ ህይ እንሰር ምስል ፈታይኪ ትትመሸይ። ዕውታም ሌጠ ህሌነ ግተአምሪ። አዘ እስክ ከረ ሼኮ ሱግ ንሰእኪ ትነስረሕ ልቤ ሰኒ። ወሐረ ህዬ ነአምዕል ለማህየትኪ ተአስተብዲ ናይለ ሽቅልኪ ለግሬሻት እንደ አከይደልኪ ትለ እዴና ክሪ ተእቢና እግልና። ምሽክለት አለቡኒ። እት አስመራ ሽቅል ሐቆ ረከብኩም ህዬ፣ በስ ዐወትኩን ትብላት፣ በስ ዐወትኩን። አለ ነስረ ሐሊብ ስተይ። አዜ ስምዒኒ ነስረ፣ መን አመረ? ወረቀት ስርሓ፣ ያ ሄኒ ምን ሽቅል ሕኩመት በረ እንቲ ቤለኩም ምን ገብእ፣ እሲት ህዲት በዐል ዐቅድ አነ ትቤሎ። ወእግል አቡከ ዐቅድ እብ ሻፍግ ክምሰል ወደ እግልኪ እግል ንትፋሀም ምስሎቱ። ወዐዙመት ሄኒ ሐረ ብራሐ እንወድያ። ያ ሰላም፣ ረቢ ልባርከክ ሰልማ። እንቱም ዳርሳም ወለዓል እንቲ። እለ ፍክረት እለ ኩሉ ረእስ ወኢመጸት እግልዬ አነ። አብሽርኪ፣ ሕና በሐር ሕነ ግተአምሪ፣ አፍካርነ ህዬኒ ልሰዕ ጀፈጥ እለ ግተአሚራ ልበኪ፣ እግል ነዐልመኪት ምን እለ አፍካርነ ግተአሚራ። ወግረ እለ ላኪን ያ ነሶረ፣ ፕሮፌሰር ሰልማ ለዐባይ ስማ እንዴ ቤልክ በስ ትላኪኒ፣ እስለኪ ሌኮ። ሽክረን፣ ሽክረን። ለቴለል ላኪን በሐስ እግል እውዴ ዲቡ ቱ። ሐቆ ደማን አለቡ አነ ይአተ ዲቡ። ምን እሊታት ኢትፍርሂኒ፣ ደማነት ለትትበል አነ ኖሼ ቱ ምኜ ትትፈረር ሰምዒኒ ሌኪ፣ አዘ በስ ብላይ እንዴ ለበስኩ ለምጸኪቱ፣ እስክ ከረ ሼኮ ሱግ ንጊስ። ኮይስ። مرحبا، مرحبا. وين يا نجي يا غايبة السنين يا؟ ሕነ እብ ሰፍላልኪ ሽንርሕ ገብአነ ወእንቲ ወላሂ በዴኪ ያ። መርሐባ ዛይድ፣ ማሕበሩ ልዎ ወቱ ፋይግ። አነ ኖሱ ሽቁል ከርዐኒ እንዲኮን፣ እበ ሰፈላልከ እት ሓለት ይህሌኮ። አዘ ኖሱ እብ ሽቅል ሰበት ሐዜኮከ እተሰልኮ ዲብከ ሸላሌ። አብሽርኪ ነጃት ሕቼ ለጀላል አፍያት ምሽክለት አለቡ በስ እንቲ ለሐዜኪ ኩለ ትግበእ በስ ተምነይ። ሽክረን መንባ። አዘ እተ ሽቁል ተአተ ህሌከ ሰማዕኮ። አዘ መስኔቼ ሰበት ህሌት ምስልከ እተ ሽቁል ግተአትየ ሐዜኮ። መስኔትኪ አብሽርኪ ምሽክለት አለቡ መስኔትኪ በስ ነአትየ እግልኪ። በስ ህተ ዳርሰት ወጂበ ምሉእ እዴሀ ዛይደት እግል ትግበእ ብዲበ ነጃት። ምሽክለት አለቡ እለ ላቱ ስከብ ምነ። ለወለት ዳርሰት ተ ወጂበ ሄድ ግሩሽ ዮም አለቡ ምሉእ ትክተአምር። እንተ በሽቁል አምጽእ እግለ እንዲኮን ለለሐዜኩም ደፈዐኩም። ወእንተ ሐይስ እንተ ኢኮኒ ለሰሚራማ እተ ሽቁል አቴካሀ ሰማዕኮ። ላ፣ ሰኒ በለ አቴናሀ፣ ወለ መስኔትኪ ለበስ አዳልየ እብለኪ ህሌኮ። ወአተዮት ሂኒ ዲብ ሸቁል ናይ ስያሐት ዲብዬ ምንኪቱ በስ እቼ ድምሙ። ወእላ ነሳ ዲብ መአሰሰት ግተአትያቱ። መስኔትኪ ለሀ ነጃት፣ ዲብ መአሰሰት ናይ ክትራይ ግናአትያቱ። ወእላ እደ ለትቢለ ህሌኪ ሂኒ ምሽክለት አለቡ ኒ መአሰሰት ናይ ስያሐት ዲባ። በስ ግል አትየ ምንኪቱ አብሽርኪ በስ ህታ ሸሃደታ ተአዳሌ ወብርንቶ ትግበእ እግል አይ ሓጀት። አብሽር፣ ምሽክለት አለቡን። እግለ ግለ ዳልያቱ ወእንተ ሄኒ ዐሌከ ላ እብ ሸፋግ ሕዘ እግላ በስ። ምሽክለት አለቡን በስ አቴት ምንኪ ተደመን። ከላስ፣ መርሐባ መንባ። ሽክራን። ኮስ፣ ኮስ፣ መርሐባ፣ መርሐባ። አዜ ሚ ትወዲ መስለኪ ናስራ? አወል ግድ ተአምሪ ዐውቴ ወለት ሐጠር ተ። ሐጠር ይሀለ ምን ገብእ ሓጀት ልቡለ ይህሌትኒ። አምዒትኪ ተማም በስ እሴር ሸብ አቢሎ። አይወ፣ አይወ፣ ወተማም። እስከ፣ አይወ፣ ምክያጅ ወዴኪ ምሽ ክመ ለእምቤለኪ፣ ዛቱ ለምክያጅኪ ምስለ ልባስኪ ወምስለ ሕብርኪ ክም ገይስ ዋዜት እሊ። አይወ፣ እስከ በጣም ተማም፣ ተማም፣ ተማም። አደን ሐቲ ጅወ ይትአትዩ። ክን አፍግሪ አሽኒኒ ክመ ናይ ሳዋ ዚ ልብሉከ ምሽ ክምሰለ ወዴ። ያ፣ ምሽ። ሚቱ፣ ከላጥኮ? ላ፣ ላ፣ ከላጥ አለብኪ እንቲ ሰነ ሌኪ። በስ ተምሪንኩም አተላል ኖሼ፣ ኖሼ። አወላ፣ አይዋ፣ አምዒትኪ ሰሪ ቤለኪ፣ ትፍሪ ኩልኩም። ከላስ፣ አይዋ፣ እግላ እምለኪ ሌና ልብ ክረይ እግላ፣ እግል ኢተክላጤና ስር ሐርድ። አሃ፣ ማን? አይዋ፣ ወሐሬታኒ ሚ ትወዲ መስለኪ፣ እተ መክተብ ሐቆ ተአቲ። ሰላም ወዐለይኩም። ወሐሬታኒ ሄኒ፣ አና ስሜቼ ናስራ ሐሰን ኒ፣ ክሪጀት እዳረት ወማልየት አና ትቢሎ። ወዲብ ትትሃገይ ለዕንታትኪ ሸለም ለም፣ ሸለም ለም ተቢሉ። ሰሜነ ሌክ ማሚ። ወዲብ ጋጽኪ ኮንፊደንስ፣ ስቀት ካምለት ግተላላ እግላ። አወለይት፣ አዮ። አይወ፣ አማኑቱ ወሚ ተጅርበት ብኪ ቤለውኪ ምን ገብእ፣ ተጃርብ የም አለቡ ብየ ፉል አነ ትብሊ። ወወረገት ተጅርበትኩም ልብሉኒ ሄ። ባስ፣ ባስ፣ ውራግ ሰአለውኪ ምን ገብእ፣ ውራግ፣ አይ ወረቀት ሐቆ ሰአለውኪ ጠዋሊ ሙባሸረተን፣ አወል ባዲ ምን ጀህለ ወእግል አምጽኦቱ ወዲብ ቤት እግል ሒዘዮት ትብሎ፣ ወእግልና ሪፖርት ትወድትና፣ ሕና እንሳንዖ። ዋጅባት ናይ ወጠን እት ምምት እንቲ ቤለውኪ ምን ገብእ፣ እም ዕያል አነ ትብሊ። ከበተውኪ ምን ገብእ ሰኒ፣ ወኢትከበተውኪ ምን ገብእ ህኒ፣ ለሕጾይኪ ዲብ እንደግስና ወረቀት ናይ ዐቀድ ውደ እግላ እግል ንበሉ። ገብአት ምን ገብእ ፈቢሃ፣ ኢገብአት ምን ገብእ ወረቀት ናይ ሐሰት እንደ ወዴና ናይ ዐቀድ ሬኪ፣ ጠዋሊ በስ እግል ናሽቀኪቱ ምሽክለት አለቡ። ወሐሬ ህኒ እንቲ ምሽክለት አለቡኒ ትፍሪና ነገስለከ። አወለይት መጋበለትኪ ሰበታ፣ የም አለብ መጋበላት እግል ሊደው እግልኪቱ፣ በስ ብድዐ ትሸንህቦም። ወለ መጋይስኪ። ከ፣ መና፣ ከ፣ ከ፣ እተ ከብደ መክተቦም እንቱ ልጭፍር ልመጣ ህላ ግን አሽቅዩ ህላ ግን እግል በሎ ህላ ግን። ክመ ሼከ ሱግ ቤሌኪታ ኮንፊደንስ እበ ግርመትኪ ወለ ጀላልኪ እግል ተስሐብዮም ሀለ እግልኪ። ናስራ፣ እለ ናይ ዛይድ ኖስ አነ ወሰኮ እተ ምን ገብእ እግል ትክረብ ምንናቱ ነፍሰ እለ ወዴኪ ምን ገብእ ዕዉታም ስና ተማም። ፈሀምና? አይ። አዘ ዲቦም ግን ንጊሱ። ከላስ። ባስ አይ። ሕሳብ፣ ሕሳብ። ዮም ሐንቲ ልበል ይኮነ። እሊ ወድ ሚን አድም በስ ሓጀት ለምንከ ለሐዝየ ለዐለ ሐቆ ረክበ ረትዐ ምንከ፣ ኩል ረአሱ በስ ግራሁ ይትወለብ። እላ ማእዝለ ተለፎና ገፍለቱ፣ ከምሰል ተዐወተት በስ ግራሃ ሀበተኒ። እስከ እግል እተስል ዲባቱ። ባው። እላ በስ ኸያለት ህሌት ዲባ። ተለፎነ እስከ ዘዳብአቱ ህሌት። ደሓን፣ ደሓን። አነ ሰልማ አና። ሰላም ዐለይኩም። መርሐባ ነሰረ፣ መርሐባ፣ መርሐባ፣ መርሐባ። አሰናይ ደሓን መጸኪ። ስሙ ሰማው ረእሱ ረአው ቤለው ሰብ መሰል። አይ ዘብ ልቤ ፋቅደትከ ዐልኮ። እንሻላ ንስርት። ላቶ ንስርት አነ። ፋሽለት ወንክርት አነ። አባይኪ ፋሽለት ወንክርት ልግባእ። ሚ ገብአትኪ፣ ሚ መጸተኪ? ለክጠትኩም ፈሽለት። ለመአሰሰት እንቲ ድራሰት እንዳ አክለስኪ እት ሽቅል ሕኩመት ወዛዕኪ ማሚ። ወሕና የክና አዳም ኢንትከበት ቤለውኒ። ንከበተኪ ጋና ምን ገብእ ዋጅብ ወጠን ለኢከሰኪ ትግበእ ህላኪ ቤለውኒ። ነስረ ሄ ረቢ ነጄና። ክእላ ምስምሳ ሐገልኪ እግላ፣ አነ እሲት ህዲት በዐል ዐቅድ አና ፊት የልኪሆም። በዲር አምራም ጸንሐው። አዘ ኖሱ ለእላ ወደባዴትኒ የሌት። ጸርየ ኩሎም ዎሮ ከአካኑ ጋይስ ሀላ። አዜመ አብሽርኪ፣ ጋይሰት ምኒነ ህሌት አለቡ። አቡኪ እንደ ጌስኪ ህዳይ ውደይነት የልኪዩ፣ ቤትኪ ተአቲ። ወሐቆሃ ሸቅልኪ ተአሰብቲ። በርበስ ለእላ ወደባዴት ምን የሌት ኖስ አነ ላቱ። ምን ትለተስል ሸከሱክ። ሸከሱክ ከቤተ፣ ከቤተ፣ ከቤተ። ሀሎ። ሀሎ፣ ስምዒኒ፣ ስምዒኒ፣ ስምዒኒ። ናስራ ሰምዒኒ ሌኪ ማሚ። እብ ሰበብ ሕምቅናኪ ቱ ለተረፍኪ ሰማዕናሁ ለፈሸል ለናይኪ ተርፈትኪ ሰማዕኳ ከሌኮ ዘዲበ ህሌኪ። አዘ ምስል ሰልማ ሌኮ። አሃ፣ ከላስ ምስል ሰልማ ሐቆ ሌኪ ሰኒ ሰኔት። አዜ ከባረኪ ጌለ ግሬሻትና በስ ምስል ሰልማ ሕቴ ገርነ ወእንቲ ከላስ ወክሊ። ለተእሂል ለእግሉ ሀብናኪ ኩሉ ሐበት ይነፋዕኪ ቡኑ ከፈሸልኪ ወአፍሸልኪነ። አብሩሽ ምነ ለብለክበጣት አቴኩም አነ አዋልድ ምነ ንስኦ ምን ሐበት አለኩም። በዲርማ ሕጹየ ጀብሬን እንዲኮን አነ በስ ምራጄ ይዐለ ዛቱ። እንቲ ወለት እብ ደኖስኪ ለፈሸልኪዩ፣ ፈሸል ዲብና ይትሕዘዩ ሰምዒኒ ሌኪ፣ ለግሩሽ የኒ ብለኪ ሌኮ፣ ሰማዕ ዕረጊ ወምድር ስጠሪ አምረት ሌኪ፣ እትለ ጣውለት ከርየ እግልየ አዜ። አስለኪ ሌኮ። ምን ላቱ ዐንደል ብኩም። እባ ትንዒ። ባዕዴን ግዲ። ሰላም ዓለይኩም። መርሐባ ዓለይኩም ሰላም። ናስር ሌኩም? ሆ፣ ሆ። ያኺ ወተትዓወትኩም ለኩም ሌኩም። እለ ወለት ናስራ ርኤኩም፣ እተ መአሰሰት ይኣተዋኒ። ኣዮ። ወቶም መረ ሕርቀት ከሌት። ኣዘ እንዳ ኣተሰልኮ ዲባ፣ እትለ ቤትና መጺና ቤላ ከም መጸና። ማሻአላ ወትባረከላ፣ ወለቸ ሰኔት፣ ኣስኔኪ፣ ኣስኔኪ ወለቸ ሰኔት። ኣደ ርኤኪ ግሩም ወዴኪ ዮመ ተላተ። እንቲ ነጃት በስ ፈዳዊት እንቲ ኢኮን ይባ። ኣዘ ሄለ ባጊ፣ በስ ኩሉ ኖስ ነግን ኣሰናንዮት። ኣታ እንሻላህ ተግራክት መጠን። ኣቲ ተዘርዘር ትምጻእ። ግሩም፣ ግሩም። ኣስኔክ በስ ዮም። ሰላም ዓለይኩም። ዓለይኩም ሰላም። መርሐባ፣ መርሐባ ናስራ ወለቸ፣ መርሐባ በይማ። ማሻአላ ወተባረከላ፣ መብሩክ፣ መብሩክ። ማሻአላ ወተባረከላ። ኣሰናይ ለዐን መድረሰትክ እንዳ ኣትመምኪ፣ ከዲግሪክ እንዳ ኣስተለምኪ፣ ያኒ ተውዚዕ ወሽቁል በጽሐክ፣ ማሻአላ ወተባረከላ። ኣብየ ሓዳር ኣነ ላቱ በስ ፈሸልኮ፣ ፈሸልኮ። እብ ሽቁል ተኣርድ ረይም በጽሐኒ። ወሓር ምኖም እንዳ ተሓባዕኮ፣ እቲ ሽቅል ናይ ብሕታ እግል እሽቀ ጀረብኮ። ወዲቡማ ፈሸልኮ፣ በስ ለላ ወደቀ ወይኮ ኣዘ። ኣብሽርኪ፣ ኣብሽርኪ፣ ይትብከይ ወይ ትሕረቂ። ሰብር ወደይ ሕሰብኪ። እንቲ ለብዓላ ዕዳይ እንቲ ማሚ። ናይ ምዕዳይ፣ ለዕዳይ ኣነ ኣለቤኒ። ባው፣ እንተ ኸበር ኣለብኪ ዲኮኒ፣ ኣነ ዕዳይ ሰኒ ትጠወዲ ጣይ ኣቡኪ፣ ዕዳይ ትጠወዲ። ኣምኣት ኣላፍ ናቕፋ ትጠወዲ ኖሱ። እለ ኣምኣት ኣላፍ ናቕፋ፣ እሉ ግሊ ትፍደይ እንደ ትበይ ተጨላቅ ኣልክሳ። እሊ ትብሉ ሌኩም ዕዳይ ኣነ ይኣምሮ ኣብየ ሓዳር። ኣብሽርኪ ነስራ፣ ክልና ዴን ብና ግታ ኣምሪ፣ ኣነ ኖሱ ኣላፍ እተኣወድ ሌኩ። ስምዒ ናስራ ወለቺ፣ እንቲ ምን ኣወላይ ፈስል ኣስክ ኮሌጅ ባጽሒ ወድራተትኪ ተተሚ፣ ሕኩመት ወሸዓብ ኤሪትርያ እብ በላሽ ኣድረሰውኪ። እሊ ድሩስ እሊ እት ካርጅ ምን ድገብእ ኣምኣት ኣላፍ ዶላራት እሉ ወከለፌካ። ሕኩመት ላኪን ገቢል ግል ትስደ እንደ ትቤ ለምህሮ እብ በላሽ ወዲቱ። እብ በላሽ። ወላ እንቱም ማሻአላ ወተባረከላ፣ ያዕኒ እንደ ደረስኩም ዲብ ደረጀት በጽሐኩም። እሊ መረኩቡ። ከሉ ኩሉ ኣና ተኣወዱ? ኣይዋ፣ እንቲ ትጠዌዶ ዓዲ፣ እንቲ ትጠዌዶ። ላኪን ሚቱ መስለክ ነስረ ወለቼ፣ እንቲ ማል ኢትጠወዲ። እንቲ ሕኩመት ወሸዓብ ኤሪትርያ ሽቁል ለውደኪ፣ ሽቁል ለውደኪ። ሰሚዕኒ ህሌኪ? ለአካን ለዲበ ወዘዐውኪ፣ መዲነት ትግባእ ወበር፣ ረዪም ልግባእ ወቅሩብ፣ እብ ልብኪ እግል ትክደሚ ወማህየትኪ እግል ትንስኢ። ሰሚዕኒ ህሌኪ? እንቲ ላኪን ነስረ ወለቼ፣ እንደ አጨላቄኪ ዲብ ሽቁል ናይ ብሕታ እቱ ግትሰጀሊ ጀረብኪ። ሕና ሽቁል ናይ ብሕታ እሉ እነክር ወነአበይ ህሌና። ምናታ ለነፈር እሰልፍ እግላ እብ ዋጅብ ለአድረሰዉ ወበላሽ ለአድረሰዉ ሕኩመት ወሸዐብ ዋጅቡ እግል ለአውፈ ሀላ እሉ እምብል ህሌና። ወእምባላመ ዕዳይ ህዬ እብ እደ ኖስኪ ሐኪ ተአብዲ ጣይ አቡኪ። እንቲ አነ ሐኪ እግል ኢልብደ ኢኮን፣ እሉ ኩሉ ሰነዋት እት ምህሮ ለዐል ወተሐት ትብል ዐልኪ ጣይ አቡኪ። ወሕና ኖስ ርኤኪ ነስረ ሕቼ፣ እግል መስለሐትክን እንደ እምቤ ወአዳምና ሰበት እንቲ እተ መአሰሰት ኢተአትዋ እምቤሎ። እለ ወለት ሽቅል ሕኩመት ወዘዐት ዲብ እንተ ባድየት ነብር ዐለት ቤልናሆም። ውቶም ሄል መዋጢን ሰበቶም እተ ሽቅል እግል ኢትእተይ ነክረውከ ግተ አምሪ። አዘ እንቲ እተ ሕኩመት ለወዘዐተኪ እተ አካን እንደ ጌስኪ ከመ አዳምኪ ለሸቅየ ለግትሽቀይ ወጅበኪ። ከዛ አነ ፈርሀኩም ሚ ኢደ? እንቱም ላታ ነፋዕኩኒ ረቢ ልባርከኩም። ከራሸይ ከሱግ ዛይድ ሰልማ ወሕጹየ ላኪን አብደውኒ። ደሐን፣ ደሐን፣ ደሐን ናስረ ወለቼ። እሎም ከረ ሰልማ ወሼከ ሱግ ወዛይድ እሎም መቅዔመት ቶም። ሰሚዕኒ ህሌኪ? እምበል ለከብዶም እብለከ ህሌኩ። ኩሉ ረእሱ ያዕኒ ሓጀት ብዕድ ኢትከስሶም። አዘ አነ እንደ ግስክዎም ወእንደ ረከብክዎም፣ ከለጦም እግል አርፍዖም ወእግል እትበአሶም። አ? ወላመ ሕጹይኪ ህዬ እበ እለ ቴልኪ ሕጻን ረዪም ኢኮን ወጋና። ዋልናቱ፣ ዋልናቱ ለሕጻን አምሮ ህሌኩ አነ ኖሱ። ኖሼ እግለ ፍሙ ወእግለ ስእሉቱ እሊታት ኩሉ በስ ስከቢ ምኑ። እንቲ በስ ሚ ትወድየ መስለኪ? እንደ ኢትፈርሂ አነ ከለጥኮ። ወምን አዜ ለአካን ለእተ ትዋዝዑኒ ወረያም ትግባእ ወቅርብት በስ እብ ልብዬ ሸዐብዬ ወዐጄ እግል እክደም ዱሊት ህሌኩ ወትቢሎም ወጃህዘ ትገብእ። ሰሚዕኒ ህሌኪ? ወኖሱ በይንኪ ኢነደኪ። አነ ምስልኪ እግል ኢጊስቱ ወእግል እትሃገዮም ቱ። ክብደ ያነ ነጃት እንቲመ ትለይነ። ሀይ። ዐረ።